ເປັນໄງ ແຊບບໍ່? ແຊບບໍ່? ໂອ້ໂຫ ຫວານ. ເອົາປະສົມກັນເດ້ ຢ່າງລະໜ້ອຍ. ຕົ້ມຂົມ ແຊບໆເດ້ ຕົ້ມຂົມຮ້ານນີ້. ນີ້ກໍເຄີຍໄປກິນເຂົ້າຂາຍ. ຍາມເລີກງານເນາະ ຄົນກໍອອກມາຊື້ເຂົ້າຊື້ຂອງໄປເຮັດຢູ່ເຮັດກິນພີ່ນ້ອງ. ເດີ ຢ່າເພິ່ງເບື່ອກັນເດີ. ສະບາຍດີ ສະບາຍດີ ສະຫວັດດີຄັບຜົມ. ຕອນນີ້ກໍກຳລັງຊິໄປຕະຫຼາດ ກຳລັງໄປຫາຊື້ກັບເຂົ້າຢູ່ທີ່ຕະຫຼາດ. ຮະ? ຂໍແດ່ເງິນ. ຂໍເງິນຫຍັງ? ເອົາຂອງ. ເອົາຂອງ. ໂອ້ຍ ມື້ນີ້ກໍຢຸດງານ ຂອງກໍເຂົ້າມາມື້ນີ້ ຢູ່ຮ້ານພຸ້ນ. ໄປຕະຫຼາດແລ້ວກໍຊິແວະໄປເອົາຂອງເລີຍ. ໄປ ເພິ່ນເດີ ໄປຍ່າງໄປຕົ້ນໝາກຫຸ່ງ ເບິ່ງຕົ້ນໝາກຫຸ່ງນຳວ່າເປັນຈັ່ງໃດ. ໄປ ມື້ນີ້ເຮົາກໍຊິໄປຊື້ກັບເຂົ້າຢູ່ຕະຫຼາດ. ເທົ່າໃດງົບເຮົາມື້ນີ້? 100 ກວ່າບາດພໍເນາະ. ໂອ້ 100 ກວ່າບາດ. 100 ກວ່າບາດພໍເນາະ. ອີ່ມແລ້ວ. ກິນຫຼາຍແຕ່ຄົນນ້ອຍໆໜຶ່ງ ກິນຫຼາຍ ຕ້ອງກິນຫຼາຍດອກ ກິນ ອໍ ດຽວນີ້ໄດ້ແລ້ວ ໄດ້ແລ້ວ. ສີ່ອັນ. ໂອ້ ລົດແມັກໂຄນ້ອຍ ເອົາມາຈົກໜອງຢູ່ບ້ານບໍ່ໄດ້ບໍ່ເນາະ? ໄດ້ຫຼືບໍ່ໄດ້ ມັນຢູ່ ເຈົ້າມາທຳຄວາມສະອາດຄອງເນາະ. ຄ່ອຍຄ່ຳຍາມແລງແລ້ວພີ່ນ້ອງ ໄປຊື້ກັບເຂົ້າກ່ອນບາດນີ້. ມາເຈາະເບິ່ງຕົ້ນມະລະກໍພ້ອມ ຕົ້ນມະລະກໍຈະວ່າຫ່ຽວບໍ່ຈັກ. ໂອ້ ທາງໜ້າພີ່ນ້ອງ ປູກໄວ້ ບໍ່ຮູ້ວ່າຈັກເດືອນຊິໄດ້ກິນໝາກ. ເຮີ້ຍ ປົກກະຕິແລ້ວມະລະກໍນີ້ຈັກເດືອນໄດ້ກິນໝາກ? ມັນບໍ່ມີປົກກະຕິດອກ. ບໍ່ ແລ້ວແຕ່ດິນເນາະ ແລ້ວແຕ່ຄວາມງາມເນາະ. ແລ້ວແຕ່ວ່າມັນສົມບູນບໍ່. ຖ້າມັນສົມບູນມັນກະໄດ້ກິນໄວເນາະ ຖ້າມັນບໍ່ສົມບູນມັນກະອາດຈະແບບຕິດລູກຊ້າ. ມາຮອດແລ້ວ. ຫ່ຽວ. ຫ່ຽວແລ້ວ ມັນແດດ. ນີ້ ຕົ້ນມະລະກໍເຮົາສອງຕົ້ນ. ຍາມແລງລະ ອາກາດດີເນາະ ຍາມມາແລງເນາະ ລົມໆ. ອໍ ຕົ້ນໝາກຫຸ່ງຕົ້ນນະແມ່ ຖ້ວມແຫຼະ ມາຖ້ວມແທ້ ມັນສູງສ່ຳຕົ້ນໝາກມ່ວງແລ້ວບາດນີ້. ອໍ ໂຕ ສູງອີ່ຫຼີ ສູງຂຶ້ນ ສູງຂຶ້ນເນາະ. ໂອ້ ນີ້ເບິ່ງພີ່ນ້ອງ ໂອ້ ໂອ້ ຕົ້ນມະລະກໍ. ໂອ້ ລົດຫຼາຍແທ້ນີ້ ຕົກມາຍາມມາແລງລົດຫຼາຍຫຼາຍພີ່ນ້ອງ. ບັດເປັນບັດ ຢູ່ພີ້ນະ ຂອງກິນບໍ່ອຶດດອກ. ຍາມມາແລງ ແຕ່ເງິນກໍຊື້ໆ ແລ້ວກໍບໍ່ມີ. ມັນບໍ່ອຶດດອກຂອງກິນນະ. ຂອງກິນນະຫຼາຍ ແຕ່ເງິນນະຫຼາຍກວ່າລະ. ຍາກແຕ່ເງິນນັ້ນແຫຼະ ກິນພໍໄດ້ຊື້. ຊື້ພໍໄດ້ກິນ. ໂອ້ຍ ຍາມມາແລງລົດຫຼາຍອີ່ຫຼີ. ຖາມນີ້ບໍ່? ຖາມນີ້ແຫຼະ. ຮະ? ຖາມນີ້ແລ້ວ ທາງມາລາຍເນາະ. ໂອ້ຍ ໄປ ເອົາຖາມທາງມາລາຍ. 15 ນາທີລະ 21 ນາທີ. ກ່ອນຂ້າມທາງມ້າລາຍ ອັນນີ້ເຮົາກໍລໍເວລາເນາະ. ດຽວໄຟຂຽວປຶ້ງ ເຮົາກໍສາມາດຂ້າມໄດ້ ແລ້ວລົດກໍຊິຈອດໃຫ້. ແຕ່ວ່າກໍຕ້ອງໜຶ່ງ ໄປ ໄປ ອາດຈະຈອດແລ້ວໄປ. ຢ່າລະ ລະວັງເດີ. ອ້າວ ລົດຄັນນີ້ກໍຈອດນີ້ ເຂົ້ານີ້ບໍ່? ໄປ ບາດນີ້ໄປຕະຫຼາດນີ້ແນ່ ແຕ່ວ່າຕະຫຼາດມັນກະບໍ່ໄດ້ໄກປານໃດ ຍ່າງແປັບໆກໍຮອດຕະຫຼາດແລ້ວ. ໄປ ຮອດຕະຫຼາດແລ້ວ ຍ່າງເຂົ້າຕະຫຼາດກັນ. ເບິ່ງມື້ນີ້ຊິໄດ້ຫຍັງໄປກິນ ແວະ ແວະ ງົວ ກິນຫຍັງມື້ນີ້? ນັ້ນແຫຼະ ໄປຫາເບິ່ງກ່ອນວ່າຊິກິນຫຍັງ. ກິນຫຍັງດີ? ໄປໃດ? ຍ່າງໄປທາງນີ້ ຢາກໄປເບິ່ງຫຍັງ? ໄປເບິ່ງຊື່ໆ ຢາກໄປເບິ່ງເສື້ອຜ້າແລ້ວນີ້ເນາະ. ເອົາເລື່ອງເສື້ອຜ້ານີ້ເປັນບໍ່ໄດ້. ໂອ້ຍ ໄປເບິ່ງຊື່ໆ. ໄປ ໄປ ໄປຊື່ໆ ເໝືອນລູກສາວເຈົ້າເດີ. ເບິ່ງຊື່ໆ ໃຫ້ຈັບເອົາ. ໄປເບິ່ງເດີ ຍັງບໍ່ສິ້ນເດືອນໃດ໋. ດຽວກໍສິ້ນແລ້ວ. ສິ້ນໃຈນີ້ລະ ຍັງບໍ່ສິ້ນເດືອນ ຢ່າເພິ່ງຈັບເສື້ອຜ້າ. ໂອ້ຍ ເສື້ອຜ້າ ເບິ່ງເສື້ອຜ້າ ນີ້ກາງເກງຊ້າງນີ້. ຮະ? ກາງເກງຊ້າງນີ້ ໄປຊື້ຊະບໍ່? ເອົ້າ ຖາມຕິເທົ່າໃດ ໂຕເທົ່າໃດ? ເວລາອັນມັກໃສ່ ເຮົາໄປຫາຊື້ກັບເຂົ້າ ກິນຫຍັງດີເຮົາ? ໂອ້ ນ້ຳສົ້ມ ຢາກກິນຫຍັງ? ກັບເຂົ້າຫຼາຍຫວາ? ມັນຫຼາຍໂພດ ບໍ່ຮູ້ຊິກິນຫຍັງ. ນີ້ຂະໜົມ ກິນບໍ່ນີ້? ກິນຕົວນີ້ ເອົາ 25 ບາດ. ໂອ້ ເປັນໄງ ແຊບບໍ່? ແຊບບໍ່? ໂອ້ ຂອງຫວານ. ເອົາ ກິນຫຍັງດີ? ຮະ? ກິນຫຍັງດີ? ໂອ້ ອະໄລ ไม่ได้ขาย ເອົາບໍ່ເຂົ້າ? ເອົາຫໍ່ໜຶ່ງ ເອົາດຽວນະ ແມ່ຊື້ ເອົາຫຍັງໄປກິນກັບອີ່ຫຍັງ? ນ້ຳພລິກກ່ອນ ນ້ຳພລິກເຫລອ? ເອົາອະໄລຈ໊ະ? ນ້ຳປາຍ່າງຈ້ະ ນ້ຳພລິກປາຍ່າງ ເອົາໄວ້ກິນກັບເຂົ້າໜຽວ. 20 ຈ້ະ. ຄ່ະ. ອ່ະ ລໍຕໍ່ ມັນຫຼາຍໂພດ ກິນຫຍັງກະ? ເອົາຫຍັງໄປກິນກັບ? ເອົາຫຍັງໄປກິນກັບ? ຕຳປາ ເຈົ້າຊິກິນຕົ້ມຂົມຊະບໍ່? ເອົາໄດ້ໄໝ? ຈັກ 40 ບາດ. ເອົາໄດ້ໄໝ? ຕົ້ມຂົມ ຕົ້ມຂົມ ເລືອກໄດ້ເຮີ້ຍ ບໍ່ຫຼາຍເດີ ເຈົ້າຂາຍເປັນຂີດເດ້ພີ່ນ້ອງ. ບໍ່ເອົາຫຼາຍເດີວ່າຊັ້ນ. ເອົາຫຼາຍເບິດ ເບິດຫຼາຍເດ້. ເອົາສ່ຳນີ້ບໍ່? ເອົາປະສົມກັນເດ້ ຢ່າງລະໜ້ອຍ. ຕົ້ມຂົມ ແຊບໆເດ້ ຕົ້ມຂົມຮ້ານນີ້. ນີ້ກໍເຄີຍໄປກິນປາເຜົາ. ຍາມເລີກງານເນາະ ຄົນກໍອອກມາຊື້ເຂົ້າຊື້ຂອງໄປເຮັດຢູ່ເຮັດກິນພີ່ນ້ອງ. ເອົາລູກຊີ້ນບໍ່? ນີ້ ເອົາແໜມບໍ່ວະ? ຮະ? ເອົາແໜມ. ໄປ ບາດນີ້ໄປຊື້ສົ້ມຕຳ. ໄປໃສເລີຍ? ຮ້ານປະຈຳ. ແມ່ຄ້າ ແມ່ຄ້າ ຕຳປາແດ່ຈ້າ. ສົ້ມຕຳນະຄັບ. ຕຳປາ. ໄດ້ແລ້ວ ຕຳປາ. ພີ່ນ້ອງ ຕອນນີ້ເຮົາກະມາຈາກຕະຫຼາດແລ້ວນີ້ ໄດ້ກັບເຂົ້າມາກິນ ປະມານນີ້ແຫຼະເນາະ. ຕອນນີ້ກະຊິໄດ້ປິດຄລິບແລ້ວ ຫາກິນເຂົ້າກິນນ້ຳກ່ອນພີ່ນ້ອງ. ກະຂອບຄຸນຫຼາຍໆເນາະ ກິນຕຳບັກຫຸ່ງ ທີ່ເສຍສະຫຼະເວລາເຂົ້າມາເບິ່ງມາຊົມ ໄດ້ສົ້ມຕຳມາກິນເນາະ. ໄວ້ພົບກັນຄລິບໜ້າ. ຢ່າເພິ່ງເບື່ອກັນເດີ ຢ່າເພິ່ງເບື່ອກັນເດີ. ສະບາຍດີ ສະຫວັດດີຄັບຜົມ.